ହଇଲୋ ଏ ହଇଲୋ ତମର ମୁଣ୍ଡ କଣ ଖରାପ ହେଲାଣି? ତମେ ତମେ କଣ କରୁଥିଲ ଲୋ? ମତେ ଏକା ଛାଡ଼ି ଦେଇ ତମେ ଏକା ଏକା ଚାଲି ଯାଇଥିଲ ନାଇଁ? ହଁ ମୋର କିଛି ହବନି। ମୁଁ ଥିଲେ ହଁ ଯା ଛେନା ଗୁଡ ହଇଲୋ ଏ ହଁ ଦେଖିଲ ନା କି ଭୟଙ୍କର ରୂପ ତାର। ଯେମିତି ହେଲେ ବି ତମେ ପରା ମୋ ପଛରେ ପଛରେ ଅଛ, ତମେ କଣ ତାକୁ ଡରୁଛ? ହଇଲୋ ଏ ହଁ। ତା ରୂପ ଦେଖିକି ମୁଁ ଡରି ଯାଇଥିଲି। ଆଉ ତମେ ମୁଁ ଶୋଇ ପଡିଥିବା ସମୟରେ ତମେ ମତେ ଏକା ଛାଡି ତମେ ଏକା ଏକା ଚାଲିଗଲ। ଏ ସାଗର, ତମେ ଯଦି ମୋ ଉପରେ ଚିନ୍ତା ଥାନ୍ତା ତାହେଲେ ତମେ ସୈନ୍ୟ ପଡିଥାନ୍ତା ପୁଣି। ହଇଲୋ ଏ ହଁ ମୋର ପୁଣି ତମ ପାଖରେ ଚିନ୍ତା ନାହିଁ ନାଇଁ? ତମ ପାଇଁ ଚିନ୍ତା ନାହିଁ ମୁଁ ସେ କଥା କହୁନି ଲୋ, ହଁ ଚିନ୍ତାର କଥା କହୁନି। ସେଦିନ ତମ ସାଥିରେ ପାଠ ପଢିବାକୁ ଯାଇ ପ୍ରଥମ ସ୍ଥାନ ଅଧିକାର କରି ବୋଲି ତମ ବାପା ମତେ କେତେ ଯେ ମାଡ଼ ମାରିଲେ, ହେଲେ ଆଜି ଯଦି ତମର ଯଦି କଣ କିଛି ଅସୁବିଧା ହେଇଯାଇଥିଲେ ମତେ ତ ମାରି ଦେଇଥାନ୍ତେ। ଏଇଠି ତ ମୋ ବାପା ନାହାନ୍ତି, ମୋ ବାପା ଥିଲେ ମାରି ଦେଇଥାନ୍ତେ ପୁଣି। ଆଲୋ ଏ ହଁ ହେଲା ଯାହା ହେବାର ଥିଲା ହେଇଯାଇଛି, ଏ କଥାକୁ ଭୁଲି ଯାଅ। ଏବେ ନା ତମ ସାଙ୍ଗମାନଙ୍କୁ ଡାକ ପକାଅ, ଆମେ ସମସ୍ତେ ଚାଲିଯିବା। ଏ ସାଗର, ହଁ ମୋ ସାଙ୍ଗମାନେ ଟିକେ ପରେ ଆସିବେ। କାହିଁକି? କାହିଁକି ନା ତମକୁ ମୁଁ ଗୋଟେ କଥା କହିବି ବୋଲି ଭାବୁଛି। ତମେ ପୁଣି ମତେ ଗୋଟାଏ କଥା ହଁ କହିବି ବୋଲି ଭାବୁଛ? ସେଇ କଥାଟା କହି ସାରିଲା ପରେ ମୋ ସାଙ୍ଗମାନଙ୍କୁ ମୁଁ ଡାକ ପକେଇବି। ଆଚ୍ଛା ତମ ସାଙ୍ଗମାନେ ଥିଲେ ସେ କଥା କହିଲେ କଣ ନା ନା, ଅସୁବିଧା ହବ? ଏଇ ସାଙ୍ଗମାନେ ଥିଲେ କଣ ସେ ମନର କଥାଟା ଖୋଲିକି କହିହବ। ମନର କଥା? ହଁ ହଉ ଠିକ ଅଛି। ଏମିତି କୋଉ କଥା ଯେ ତମେ କହିବାକୁ ଚାହୁଁଛ କୁହ ମ। ଏ ସାଗର, ହଁ ତମେ ରାଗିବନି ତ? ଆଲୋ ଏ ଯଦି ତମେ ରାଗିଯିବା କଥା କହିବ ତାହେଲେ ରାଗିଯିବି, ଆଉ ତମେ ଯଦି ଭଲ କଥା କହିବ ହଁ ରାଗିବିନି। ସତ କହୁଛ। ହଁ ଏ ସାଗର, ହଁ ତମେ ତ ହଉଛ ମୋ ପିଲାଦିନର ସାଙ୍ଗ, ହୁଁ ଆଉ ମୁଁ ବି ହଉଛି ତମ ପିଲାଦିନର ସାଙ୍ଗ। ସତ। ଆଉ ଆଉ ଗୋଟେ ଜାଗାରେ ଖାଇଛେ, ଗୋଟେ ଜାଗାରେ ବୁଲିଛୁ। ହଁ ହେଲେ ସାଗର, ମୁଁ ଯୋଉ କଥାଟା କହିବି ତମେ ସେ କଥାରେ ରାଜି ହବ ତ? ଆଜି ବି ହଁ ଆଲୋ ଏ ଏମିତି କୋଉ କଥା କହିବାକୁ ଯାଉଛ ଯେ ରାଜି ହବା ପାଇଁ କହୁଛ ଲୋ? ସତ କହୁଛ। ସତ କହୁଛି। ଏ ହଁ ଏ ସାଗର, ହୁଁ କହିଦେବି ତାହେଲେ? କୁହ ମ। ନା ବାବା ନା, ତମେ ବୋଧେ ରାଗିବ। ନା ଲୋ, କେହି କଣ ପିଲାଦିନର ସାଙ୍ଗ ପାଖରେ ଏମିତି ଲାଜେଇ ଯାଆନ୍ତି? ଏ ସାଗର, ହଁ ତାହେଲେ କହିଦେବି? କୁହ ସାଗର, କୁହ ମ। ମୋ ନା, ତମେ ନା? ହଁ ହଁ ମୋ ନା ଏଇ କାହିଁକି ଲାଜେଇ ଯାଉଛ ଲୋ? କୁହ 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 କୁହ। ଏ ସାଗର, ହଁ ମତେ ଭାରି ଲାଜ ଲାଗୁଛି ମା। ହଇଲୋ ମୋ ପଟେ ମୁହଁ ଦେଖିଲେ ସିନା ଲାଜ ଲାଗୁଛି। ଏ ସତ କହୁଛି, ମତେ ଭାରି ଲାଜ ଲାଗୁଛି। କାହିଁକି ନା ଜଣେ ପୁଅ ପିଲାକୁ ପ୍ରଥମ ଥର ପାଇଁ କହୁଛି ବୋଲି ମତେ ଭାରି ଲାଜ ଲାଗୁଛି। ହଇଲୋ ଏ ମୁଁ ପରା ତମ ପିଲାଦିନର ସାଙ୍ଗ, କେହି କଣ ସାଙ୍ଗ ପାଖରେ ଲାଜେଇ ଯାଆନ୍ତି? ଏ ହଁ ମାନୁଛି ତମେ ମୋ ପିଲାଦିନର ସାଙ୍ଗ, ହେଲେ ତମେ ଜଣେ ପୁଅ ପିଲା, ଆଉ ପୁଅ ପିଲାକୁ ତ ମୁଁ କେବେ ବି କହିବି ସେପରି କଥା। ଓ ଏମିତି କୋଉ କଥା ଯେ? ଏ ସାଗର, କୁହ କୁହ। କହିବି ତାହେଲେ? ସାଗର, ହୁଁ, ମୋ ନା, ତମେ ନା? ହଁ ହଁ ମୋ ନା ତମକୁ, ତମେ ନା ମତେ? ହଁ ମୋ ନା ତମକୁ ମନେ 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 ଭଲ ପାଇ ସାରି। ଏ ପାଗଳି ଏ ସାଗର, ହଁ ସତ କହୁଛି, ମୁଁ ତମକୁ ବହୁତ ଦିନରୁ କହିବି କହିବି ବୋଲି ଭାବୁଥିଲି, ହେଲେ? ହେଲେ ଆଜି ଆଜି ସେ ମୌକା ମତେ ମିଳିଲାରୁ ତମକୁ ମୁଁ ମୋ ମନର କଥା ଖୋଲିକି କହିଦେଲି। ହଇଲୋ ଏ ହଁ ଏହା କଣ ସମ୍ଭବ? ତମେ କାହିଁ ତମେ ଆକାଶର ତାରା, ଆଉ କାହିଁ ମୁଁ ଯେ କାଦୁଅର ପଙ୍କ?
ଏ ଏହା କଣ ସମ୍ଭବ ନା ଯୋଗ୍ୟ ଲୋ? ଏ ହଁ ମୋ ପ୍ରସ୍ତାବରେ ତମେ ରାଜି ହେଇଯାଅ। କାହିଁକି ଲୋ? କାହିଁକି ନା ସତ କହୁଛି ମୋ ଜୀବନରେ ଅଧିକ ତମକୁ ଭଲ ପାଉଛି। ଜୀବନରେ ଅଧିକ ଭଲ ପାଉଛି ତମକୁ ଏଠି ଏ ଗାଁରେ କେହି ବି ମିଳିଲେନି ଯେ ମୁଁ ମିଳିଲି ନା? ଏ ଗାଁରେ ମିଳିଥିଲି ମୁଁ ତମକୁ କାହିଁକି ଭଲ ପାଇଥାନ୍ତି? ଏ ଗାଁରେ ମୁଁ ଆଗ ଥରେ ଧକ୍କା ଖାଇ ସାରିଛି। ଖାଇଛ ଭଲ ହେଇଛି ମତେ ଭଲ ପାଇଲେ ବି ଧକ୍କା ହିଁ ମିଳିବ। ଏ ତମେ ହଉଛ ମୋ ସାଙ୍ଗ, ତମେ କେବେ ବି ମତେ ଧକ୍କା ଦେଇ ପାରିବନି। ନାଇଁ ଲୋ। ଏ ଆଶା ହେ ରାସ ରାଜା ମନର ସାଥୀ ଦୁହେଁ ମିଶି ହେଇଯିବା ନବ ଦମ୍ପତି ସାତ ଜନମ ପାଇ ହବା ଜୀବନ ସାଥୀ। ଏ ସାଗର ହଁ ଆଶା ହେ ରସ ରାଜା ମନର ସାଥୀ ଦୁହେଁ ମିଶି ହେଇଯିବା ନବ ଦମ୍ପତି। ଆଶା ହେ ରସ ରାଜା ମନର ସାଥୀ ଦୁହେଁ ମିଶି ହେଇଯିବା ନବ ଦମ୍ପତି। ସାତ ଜନମ ପାଇ ହବା ଜୀବନ ସାଥୀ। ସାତ ଜନମ ପାଇ ହବା ଜୀବନ ସାଥୀ। ଆଶା ସାଥୀ ମାତି ଯିବା ସେ ମରି ଆଜିମା। ତମକୁ କଣ ଲାଜ ଲାଗୁନି? ତମକୁ ଲାଜ ଲାଗିବା ଦରକାର। ଜଣେ ପୁଅ ପିଲା ହେଇ ଏତେ ଡରି ଯାଉଛ ମା। ଆଉ ତମେ ଯେମିତି ମୋ ଉପରକୁ ଷଣ୍ଢ ଠେଲି ଆଇଲା ପରି ଠେଲି ଆସୁଛ ଯେ। ମୋ ମନ ମନ୍ଦିରେ ତୁମେ ମୋ ଠାକୁର, ମୁଁ ତୁମ ପୂଜାରେ ହେବି ଅବିର। ଜନକାର ବନ୍ଧୁ ବର ମଲ୍ୟ ମର, ଦୁହେଁ ମିଶି ଗଢ଼ି ଦେବା ସୁଖ ସଂସାର। ହୃଦୟ ବଦନ ଏ ଅଙ୍ଗ ମୋହର, ପ୍ରତିଷ୍ଠ ଚୁମ୍ବନ କର ଶରୀର। କାମ ଜଳାରୁ ମତେ ବିରୋଧୀ ମୁକତି, କାମ ଜଳାରୁ ମତେ ବିରୋଧୀ ମୁକତି। ଆସ ସାଥୀ ମାତି ଯିବା ପ୍ରେମରେ ଆଜିବା।
ସତରେ ସତରେ ଆଜି ତମ ମୁଣ୍ଡରେ ପୋଖଡ଼ ପଶି ଯାଇଛି ବୋଧେ କଣ ବୁଝିପାରୁଛି ଲୋ ହେ ତମ ସାଙ୍ଗମାନଙ୍କୁ ଡାକ ପକାଅ ସତରେ ମୋ ସାଙ୍ଗମାନଙ୍କୁ ଡାକିବି ହଁ ଆଲେ ଭଉଣୀ ପ୍ରେମ ଦିନେ ଆଲେ ରୂପା ଏ ଦୀପିକା କୋଉଠି ଅଛ ଲୋ ଶୀଘ୍ର ଶୀଘ୍ର ଆସ ଏ ମୋ ସାଙ୍ଗ ଗଲା କୁଆଡେ ହରେ ଘଣ୍ଟି ଘଣ୍ଟି ସାଙ୍ଗ ହଇରେ ହଁ ତୁ ଆସିଲୁ ହୋଏ ହୋଏ କୋଉଠି ଥିଲୁ ଏ ତରା ପାୟା ବସି କରି ଦେଖୁଥିଲି ରେ ଭାଇ କଣ ଦେଖୁଛୁ ବେ ଏ ବାଦୁର ଦର୍ଶନ ଯା ବେ ଏ ମୋ ସାଙ୍ଗମାନେ ତ ଆସିଗଲେ ହେଲେ ନା ହେଲେ ମୋ କଥା ମାନ କଣ ମାନିବି ଆଉ ତମ ସାଙ୍ଗମାନଙ୍କ ସହିତ ଚାଲ କୁଆଡେ ଯିବି ମା କୁଆଡେ ଯିବ ମାନେ ହଁ ଯୋଉଠିକି ଯିବା କଥା ସେଇଠିକି ଯିବା ନା ବାବା ନା ମୁଁ କୁଆଡେ ବି ଯାଇପାରିବିନି କୁଆଡେ ବି ଯାଇପାରିବନି ହଁ ଚାଲ ଫେରି ସାଙ୍ଗ ମେଲ ହଇରେ ହଁ ମୁଁ କଣ କାହାକୁ ଧରିଛି ଏ ମୁଁ ହେଲେ ଛାଡ଼ି ଦେ ଯା ଯା ତୁ କଣ କଣ ପାଗଳ କିରେ ତୁ ପାଗଳ পাগল নেছে রে বকুয়া মুই বয়া মুই তার লাগি বয়াই গলি না ଓ ওই যা যা লেখি যা যাও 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 লো ফেরি সাঙ্গ মেল ଆଉ କରନି ମୋତେ କଟାଲ ଏ ମାନ ମୋର କଥା ଏ ମାନ ମୋର କଥା ନେଇ ହୁଅନ୍ତା নিজ রাস্তা নিজে ধরি চালো চালো ফেরি সাঙ্গ মেলো চালো ফেরি সাঙ্গ মেলো করনি মতে কথা তুমি করনি মতে কথালো ମାନ ମୋର କଥା ନେଇ ହୁଅନ୍ତା ନିଜ ରାସ୍ତା ନିଜେ ଧରି ଚାଲ ମାନ ମୋର କଥା ନେଇ ହୁଅନ୍ତା ନିଜ ରାସ୍ତା ନିଜେ ଧରି ଚାଲ ନିଜ ରାସ୍ତା ନିଜେ ଧରି ଚାଲ हेलो हमारे गांव के ग्राम मुजवाल से নজরে যেন দেখুছু মতে আজ কানা হে যাইছে তোতে আমার বিড়িয়া পানা তোতে বলে নেবি তোতে ধন লাল মনর দিকে অলগা দিস ঝটি বেলা বালেগা কুচি চমলি লাল মনর দিকে খতরা দিস ঝটি বেলা বালেগা কুচি চমলি চলো না বলো না চিনচান রায়পুর বাট বুঝলো কি নেই अल्लाह हम बुढ़ा से दादी नहीं देखी ए बुआ କଣ କହୁଛୁ କୋଉଠିକି ଯିବୁ ए सांगो तो रास्ता के तू देख और मोर सड़क मुई देख से ଦେବି ଯେ
ହଇଲୋ ଏ ତମେ ଆଉ ହଟ କରନି ଯୋ କାହିଁ ମତେ ଏତେ କଟୁ କଥା କହୁଛ କାହିଁକିନା ମୁଁ ତମକୁ ଭଲ ପାଉଛି। ଭଲ ପାଉଛ ଆଜି ମେକର ବାଲା ପଟେ ଅନ୍ୟ ମନସ୍କରେ ରହୁଛନ୍ତି ମ କି? ତମର କଣ ହେଇଛି ତମେ ସେପଟେ ହିଁ ଅନ୍ୟ ମନସ୍କରେ ରହୁଛ। ହଁ ସେମାନେ ସମସ୍ତେ ଅନ୍ୟ ମନସ୍କ ଆଉ ତମେ ବି ଅନ୍ୟ ମନସ୍କ ନା ନା ସେମିତି କିଛି ନୁହେଁ। ମାର ନାହିଁ ଟପା ଗୁଲି ଲୋଚନା ମାର ନାହିଁ ଟପା ଗୁଲି ମାର ନାହିଁ ଟପା ଗୁଲି ଲୋଚନା ମାର ନାହିଁ ଟପା ଗୁଲି କଥା ତ କହୁଛ ଚାଲି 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 ହଇଲୋ ଏ ଝରଣା ଇଏ କଣ ତମ ଝିଅ ମାନଙ୍କର ଆଲୋ ଭିଟା କେ ତୁମର ବ୍ୟବହାର ରାସନ କାର୍ଡ କଟି ଯିବା କଣ ହେଇଛି ତୋ ରାସନ କାର୍ଡ କଟି ଯିବା କାହିଁକି ତାଙ୍କର କଥା ନେଇ ମାନିଲେ କଟି ଯାଉ ଭକୁଆ ସୁଭଦ୍ରା ଯୋଜନା ବି ମିଳବାରେ ବେଡା ହଇରେ ଯଦି ତୋ ସରକାରୀ ସୁଭଦ୍ରା ଯୋଜନା ଏତେ ଇଚ୍ଛା ଆଉ ଯେତେ ବି ଯୋଜନା ଅଛି ତୋର ଯଦି ଇଚ୍ଛା ହଉଛି ତାହେଲେ 4 ଜଣଙ୍କୁ ନେଇକି ତୁ ଯା ଏ ବୁଆ ମୁଁ ନେବି ନା ବୁଝିଲୁ କି ନି ତୁଇ ବେଡା ଖାଇ ଭକୁଆ ଖଣା আলো হিটাকে তোমার ব্যবহার মানো মানো মোর কথা এই হুয়ান্তা নিজ রাস্তা নিজে ধর মানো মানো মোর কথা নেই হুয়ান্তা নিজ রাস্তা নিজে ধর চালো নিজ রাস্তা নিজে ধর চালো କଥା ମାନ ଆଉ ତମ ସାଙ୍ଗ ମାନଙ୍କୁ ନେଇ ଶିବାଲୁ ଚାଲ ଓ ଏଥର ମୁଁ ବୁଝିପାରିଲି ମୋ ସାଙ୍ଗମାନେ ଅଛନ୍ତି ବୋଲି ତମେ ବୋଧେ ଲାଜଉଥିବ। ଆରେ ସାଙ୍ଗତି ତମେ ଅଛ ବୋଲି ସାଗର ବୋଧେ ଲାଜୁଛନ୍ତି। ଯା ଯା ତମେ ଏଥର ଘରକୁ ଫେରି ଯାଅ। କାହିଁକି ଯିବେ ଲୋ? ଯେମିତି ହେଲେ ବି ମୁଁ ସାଗରକୁ ପଟେଇକି ଘରକୁ ଯିବି। ଭୁଲ ଗଛିଲା ଏ ଆପା ହଁ ଭଲସେ ପଟେଇକି ଆସିବା ହେଲା। ଠିକ ଏ ଅଛି ଲୋ। କାହିଁ ସେମିତି କହୁଛ ମ ହଇଲୋ ଏ ତମ ସାଙ୍ଗ ମାନେ ଯିବେନି ଏ ମୋ ସାଙ୍ଗମାନେ ନିଶ୍ଚୟ ଯିବେ। ନା ଯିବେନି ବା ଆଲେ ବୋଲ ତମେ ଯାଅ ଯାଅ ଘରକୁ ଫେରି ଯାଅ।
পানি গলু কি পথরি গলু বলছে কাহিকি রে এ সাগো আমি কেড়ে কষ্টে গোটে সেটিং করছি চটকা টেনে বলি করি তোলা তুই সব খেতি দেলু কোন করিছিল এ বাস সেটিং করছিলি রে বাবা সেটিং করিছিল ওয়ে ওই রে পাগল এ বাবা পাগল রে বাবা দেখো যাইয়া পাগল বলছে মুই এমন লাগে বয়া আরে মোর কর কথা এ সাঙ্গ তুই আমার দিদির কথা কে মান বুঝলু কি নি তোর ঘর বি বসবা আর মোরটা বি খড়ে খড়ে বসবা ए सागर हाँ, हाँ। भट्टी भाई सत कहछती तमे मो प्रस्ताव रे राजी हे जा होय, होय। नहेले मो बापा को कहि देले देख रे से साଙ୍ଗ। दिन कथा कने भूली गला देख मुई आ मार मारी के पूरा पूरी धोई देबे ए साঙ্গ দিদির কথা মানি যা বুঝলু কি নি মুই বি ঝাড় করতে দেখ সাঙ্গ মুই একা তোর মা বানা হো হ্যাঁ ভালো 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 মোর কথা দিয়ে মানি যা রে সাঙ্গ ওই রে ও তু মো সাঙ্গ না ইয়া সাঙ্গ এ বা মোর ঘর বুড়ি করি আটেক পেন হেলনা আর পজলো চুপি মোর সাঙ্গ তোর সাঙ্গরে বেড়া মোর ঘর বসবারে ভে মুই চৌ চাহলা দিদির কথা মান বুঝলু কি নি কাহিকি বে এ বুয়া তুই নেই বুঝবার রে ভকুয়া রোজা ভাল পাঠ পড়লা বলি করি কেনতা পিটলা তার ঝি মুসা মরা খেয়ে যাবা কি নল চুয়ানে ডিগি দিলে পচি টাকা তোকে উড়লি দেবা না বুঝলো কি নি রোজা কোন কহিলু ভাল পেই কর পচে মর রে বেড়া সজি সজি কে কাজে মরবো ওই রে সে কথা হেবা পূର୍ବରୁ হ সে মতে কাহিকি নিন্দা করিবে এ সাঙ্গ মু তো না ধরি দেবি তো এ বুয়া এ কথা নেই না বুঝলো কে নে তাকর কথা মানি যা রে সাঙ্গ বুঝলো কে নে সে বজলে বি লাভ আর মরি গলে বি তোর গলা হেলা হইল এ हां তবে সত্যরে মতে ভালো পাউছ हां কাহি কাহি তুমি মো পছরে পড়ি চলো ए सत कहछि मो जीवन रे अधिक भल कहछि तमे जदि मते मना कर देबा मो विष खाई मरि जीबी না তুমি সেমিতি কর মো মনা করিবার কারণ কোন জানিছ তো कोन কহিদেবি कोन कहि कर जाउछ কহিদেবি कोन তুমি যে রাজা हां ঝিও মু কিনা দাস এ বিষ পাকুড়ারে দিও না ঝাস ए कोन कहि जाउछ तो धरे झियो माने प्रेम करिवार मना ए सागर तमे बदे भूली जाउछ प्रेम रे धनी गरिबा जाति अजाति छोट निज किछि देखा जायनी प्रेम त होछि ईश्वरंक गोटे वरदान ईश्वरଙ୍କ ବରଦାନ हां ତଥାପି ନା ତମେ ହଉଛ ଜଣେ ରାଜା ଘର ଝିଅ ଆଉ ମୁଁ ଜଣେ ତମ ଚାକର लो ए ଚାକର चाकर कोन प्रेम करि पारिबनी ଟୁଙ୍ଗୁର ଭଲ ସେ କେନ୍ତା କର କଲାକୁ ଟୁଙ୍ଗୁର ଭଲ କେନ୍ତା କରି କଲା ବର୍ଷା କେ ଲବ ସେଇ ପୁରା ପରମ ବେড়া ହଇରେ ତୁ ନା ମୋ ମୁଣ୍ଡ ଖାଇ ଯାଉଛୁ ମୁଁ କୋ ପାଗଳ ଦିବାନା ନୁହେଁ ରେ ମୁଁ ନୁହେଁ ପାଗଳ ପ୍ରେମୀ ଦିବାନା ମୁଁ ନୁହେଁ ପାଗଳ ପ୍ରେମୀ ଦିବାନା ତୋର ପ୍ରେମକୁ ଜୁହାର କରେ ଝରଣା तोर प्रेम को जुहार करे झरना लोना लोना सही कथा लो तुम जे राजा झियो मुकीना दास ए
सपाखू डार दियो ना झास तुम्हें जे राजा छियो मुकिना दास के सपाखू डार दियो ना झास घर पर घेना मृग नयना चारु चंद्र हाथी रूप सियना তোমাগর প্রেম মত যাচনা তোমাগর প্রেম মত যাচনা তোর প্রেম কুজুহার করে ছলনা তোর প্রেম কুজুহার করে ছলনা লোলা লোলা तमे जति मजे मना कर देबा तार में सत कहछि विष कहीं मारी दिबी हाय रे घंटी ए सांग मु कहली कि नहीं याकु जेते बुझाइले भी खाली से मरी जिबा कथा कहि कि दीदी जनता ता जे मुसा मोरा भी खाई देबे बुझलु कि नहीं तोके बुढ़ावे रखिला बुझलु कि नहीं ताकर कथा मानी जा ताकर कथा मानी जा मेले रोजार नहीं रोके ना मुसा मोरा खाई देले तोके भी पूरा बोल पूरा पूरा चिपकी देबा सत अरे बकुआ तू कहि कथा भी सत पूरा पूरी सत कथा ना बुझलु कि नहीं रे सांग एते दिन पर तो मुंडर गोटाए बुद्धि आसी नहले खाली गोबर थिला नहीं ए सांग हरे सांग देख सांग भल पाठ पढ़लु बोली करी राजा पिटला जेबे पदे भी छाल बने नहीं हवा ताने सुख वार्ता ताकर जी काना हिजबा बेले सांग नहीं रोके तू जदी सो दीदी कथा मानी जा फेरार बुझलु कि नहीं छहर सौ करे छु तू सत कहू छु हरे सांग भूल करी कि काहे कि ए बुआ भूल करी कि काहे कि मरी दीदी हां हां प्यार में करने वाले कभी डरते नहीं जो डरते हैं वो प्यार करते नहीं जानू के ठीक कथा कहि छु ताहले ए संग मोर कथा मानी जाहला मैं से मान के देखु छे केते दूर गले जे खाली से मानन को पट्टे तो इच्छा नहीं नहीं रे संग से बोला हो ठीक अछि संग कहिते हला जाना प्रॉब्लम पड़बा बेले मुई अच्छा बुझलु कि तू नहीं डरबो मारी जा तू मते सब बेले सहाय्य करी सब बेले मु तते सहाय्य करबी संग हला ठीक अछि मुई अच्छा मुई चल दे संग ठीक अछि संग कहि दे हेलो ये झगड़ा हां सत्तारे तमे मते की भल पाओ ए सागर तमको मो जीवन रे अधिक भल पाए सत कहछ हां हेले पुनी काना तमे मते अधा बाटरे छाड़ी दबनी तो ना सागर तमको अधा बाटर केबे भी छाड़ दे पारिबिनी सत कहछ हां ठीक अछि मो हाथ रे तमे हाथ रखी कथा दियो आम दोही को प्रेम सदा सर्वदा रहिबो ए सागर हां तम हाथ रे हाथ रखी मु कथा दउछि आम दोही के प्रेम सदा सर्वदा सब दिन पाइथिबा जेते झड़े झंडा आसले भी तमे मते छाड़िबनी कि मु भी तमको छाड़िबिनी ए झगड़ा हां तमे हो चम पिल्ला दिनर सांगलो आउ तमको भी मो पिल्ला दिनर भलो पाई आसी हेले मु भी कहबी बोली डरी जाउतली काहे कि ना तमे राजा घर छी आ मु जने चाकर र पुओ हेले जेते बेले भगवान को इच्छा हेची आमे की राजकुमारी राजकुमारी
କିଣିନେଲୁ ମନ ମୋହରି ମୋ ରୂପ ମାଧୁରୀ ମନ କଲୁ लो चोरी राजकुमारी राजकुमारी किणिनेलु मन मोहरी ମୋ ରୂପ ମାଧୁରୀ ମନ କଲୁ लो चोरी ମୋ ରୂପ ମାଧୁରୀ मन कालो लो चोरी राजकुमारी हेले ना गोटाए कथा मन रह कौन कि मां आज हम दुई जन को आत्मा गोटाए हे जाईछि हां तो तेबे आज का दिन रे एही समय रे एही स्थान रे आमे साक्षात करी भालो चलो मु तम सांग मानक सहित साक्षात करी देई तापरे आमे चली जिबा हम घर ठीक अछि ताहेले चलो लो चल ताहेले चलो